ཇུ་ལེ། ཏེ་ནེ་ངའི་ཡུ་ཊུབ་ཆེ་ནལ་གཟིགས་མཁན་ཚང་མ་ལ་བོད་ཟླ་ཙམ་པ་ནོ་ཞི་བ་12པའི་ཚེས་པ་དེ་རིང་9་ཧ་ལ། 29། ཏེ་ནེ་9སོང་པ་སང་ན་ཐོ་རེ་ན་ཕར་ན་ཏེ་དང་པོ་ཚེས་དང་པོ་ཨ་ཟུག་སོང་ཧ་ལ། ཏེ་མ་ནེ་བ་ནེ་བསགས་ཆ་ཆོས་མ་ནེ་དགེ་བ་ཞིབ་འཇོག་ཅོ་ཆ་ཡ་ཏེ་ནེ་ཡང་ཅི་ནོག་སྦྱིན་པ་བཏང་ཆ་ཡ་དུ་རོ་ས་རྩྭ་མང་རིགས་བཏང་ཆ་ཕྱག་མང་བཏང་ཆ་ཁྱི་ཀུན་ན་ཁྲུ་ཆུ་ཆུ་བཏང་ཆ་ཙོགས་ཅི་གཏོང་ཡོང་ཆ་ནོག་སྐོར་ར་ལིང་སྐོར་ཙོགས་བཏང་ཆ་ཏེ་ཟུག་གི་སྔན་མའི་ཁྲིམས་ཡིན་ནོག་དོ་ཀུན་འགྲུལ་ལེན་ཅང་ཡིན་ནོག། ད་ཡིན་ན་ད་ལོ་ཁ་ཉུང་བ་རེ་བཏང་སོང་ཡི་གེ་ཁ་ཡ་ལེ། ཏེ་ང་ཅ་ང་ནི་ཞི་བ་འདི་ག་ཁ་ཡིག་ཕང་ཡ་མ་དར་ལ་ཡོང་སྤིན་ཏེ་ཡོག་མ་པེ་ཁང་པེ་ཀ་སྔན་མའི་ཁ་ཚེ་གཅིག་གཅིག་ཕང་ཚར་ནོག་ཡ། གཉིས་འདུག་ན་གསུམ་པ་སོང་སོང་ནོག། ད་གཅིག་པ་ནི་ཡག་སྔན་ན་གཅིག་ཕང་པ་གཉིས་སྔན་ན་ཕང་པ་འདུག་ན་གསུམ་པ་ནོག་ཡ་ལེ། ཏེ་ནེ་ད་སྔན་མ་ཡི་ཙོགས་ལ་མ་དར་ཏེ་ཆུ་ཆེན་པོ་ཡ་མི་མེད་ཀ་འདྲེ་ཡ་ཡང་ཡོང་སེ་ཡ་ཏོ་རི་ཆུ་ཆ་ཁ་ཕང་ཆ་རི་ཆུ་ཁྱོང་ཆ་ཅི་གཏོང་རིག། ཏེ་སྔན་མའི་འོ་དོ་ལམ་ལུགས་སྲོལ་ཤེས་རིག་ཙོགས་ཤིག་ཡི་ཟུག་ཤིག་གི་སྔན་མའི་གྲོལ་ཅིག་འདུག་པ་ཡ་ལེ། ཏེ་ཕི་ཡ་ཏེ་ནེ་ངའང་ཡོངས་པིན་ཏེ་ནེ་ཞི་བའང་ཡོངས། ཡང་བ་ཀི་ཡོང་ཏེ་ལག་པིན་དོ་ཀུན་ནི་མ་ལེབ་མ་ལེབ་བེ་ལ་ཀུན་ཚོགས་པ་ད། ད་ལེབ་ན་ཅི་པ་ད་ཀུན་ཚོགས་པ་ཅིག་པོ་ལེབ་ན་ཀན་ཏོ་ལེབ་བེ་འགྲོ། ཡ་ཏེ་ནེ་ད་ནམ་པོ་ད་ལོ་ཁ་ཉུང་ཙེ་བཏང་ཟེར་ན་ཆག་གང་མི་ནུག་ཡ་ལེ། ཏེ་སྔན་མ་ཆག་ཁྲུ་དོ་གསུམ་རེ་ཡོང་ནོག། ཏེ་ནེ་ད་ལོ་ཀུན་ཉུང་ཙེ་བཏང་པ་སང་ན་ད་ཞུ་ཅེས་ལ་ཡང་ངའི་ཟུག་གི་ནོག་ཡ་ལེ། སྤེ་ར་ཡང་གསལ་པོ་ཞིག་ཞུས་བཏང་ན་དང་ན་ཡང་ང་ཞའི་ལམ་ཆོ་ཀ་ནེ་ཁྲི་ཀེ་དར་ཀུན་ནེ་ཀ་ས་ལ་ཡང་ཡོང་ར་ཡ་ལེ། ང་ཅ་ལམ་ཆོ་ཡོང་བ་ཏེ་ཨ་ཡོག་བ་ཨོ་མང་ན་ཞིང་ཆེན་ལམ་མི་སྐོར་ལ་ཡང་ང་ཟུག་གི་ཅི་ལོ་ད་ཅི་ཡག་པ་ཡ་ལེ། ཀི་ཤི་ཡུལ་ལ་ལམ་ཆོ་ལ་ཟུག་བ་དག་ས་ཡོང་ན་འགྲིག་ཆ་ནོག་མེ་ནོག་ཟིན། ཏེ་དག་ས་ཚུགས་པ་ད་ཁ་མ་བཏང་སྤ་འདི་ཡིན་ན་ཙོགས་ཤིག་ལྟ་ན་ད་ཁོ་འགྲིག་ཆ་ཟིན་ནོག་ཡ་ལེ། ཏེ་ནེ་ད་ཟླ་བ་དང་པོའི་ནང་ཁ་མང་ང་རི་བཏང་ནོག། དེའོ་སྔན་མའི་ལམ་ལུགས་སྲོལ་སྔན་མའི་མི་ཀུན་ནི་ཆ་ཆེ་ལ་ཨ་ན་མགོ་ཡིག་ཙོགས་ཤིག་འདུག་བ་ལེ། ཨ་ན་མགོ་ཙོགས་ཤིག་གི་མི་མགོ་ཙོགས་ཤིག་འདུག་བ། རི་མཐོན་པོ་ཞིག་ག་ཅོ་ཅོ་ཅིག་འདུག་ལ། མགོ་ཏེ་ནེ་ཉན་ཅོག་ལེབ་སེ་འདུག། ཉན་ཅོག་ལེབ་སོག་ཟེར་ཚེ་འོ་དེ་ཀ་ན་ཏེ་ནེ་ནར་ཅིག་ཉི་མ་བུ་ཚུགས་པ་དང་པོ་གཉིས་པ་ཚུགས་པ་ཏེ་ནེ་ཁ་བཏང་ཆ་ཟེར་ཟུག་ཡོང་འདུག་ཡ་ལེ། ཁ་མང་པོ་བཏང་ཆ། མ་ལབ་ཅང་སྤོ། ནང་འདི་ང་ག་བསོད་ནམས་བློ་གྲོས་སི་མོལ་མིན་བ་རེ། ཏེ་ནེ་ཡོ་ཁ་བཏང་ཆ་མོ་བསམ་ཟུག་འདུག་ཟེར། སྔན་མའི་ཚིར་པོ་ཟུག་ཤིག་འདུག་ཡ་ལེ། ཏེ་ཀ་ན་དང་པོ་གཉིས་པ་ཚུགས་པ་ཁ་ཡོང་ཆ་ཟེར་ཟུག་འདུག། ཏེ་ནེ་གཉིས་པ་ནང་བ་ཁ་མ་ཆ་རུང་ཨབ་རིལ་ལ་སང་སྔན་ན་ཏེ་ནེ་ཁ་བ་ཉུང་བ་བཏང་ནོག་ཡ་ལེ། ཏེ་ཕི་ཡ་ཏེ་ནེ་ཟུག་ཤིག་གི་ཡང་སྙན་ལམ་མ་མ་ཕུལ་ན་དོན་ན་མ་འགྲིག་ཡ་ལེ། ཡ་ཏེ་ནེ་འདི་ཀ་ན་ཡང་ཁྱིམ་མཚེས་པའི་ཁ་ཕང་ཚར་རེ་ནོག་གོ་ཡ་ལེ། ཏེ་ནེ་དུ་རོ་སོ་ཏ་ནི་ནོག། ཏེ་ནེ་ཀ་ན་ཁ་ཐུར་ལ་ཕང་ནོག་ཡ་ལེ། ཟམ་མཐོན་པོ་ན་དག་ས་ང་ཅག་ཟེར་ཏེ་ཁ་ཕང་སེ་ཀ་ན་ཡ་ད་ཙ་པིག་ཤི་མི་ནི་མ་ལུས་པ་ཡ་ལེ། ཡིན་ན་དང་ང་ཚོ་གཉིས་ཀྱི་ཐོག་ཞིག་ལུས་སོག། ཡིན་ན་ཀི་ལེར་ཅུན་ཡ་ལེ། དུ་ཁང་པ་སོ་མ་སི་ཀན་དེ་སྐོར་ལ་ནོག་ཡ་ལེ། ཏེ་རྙིང་པ་ནོག་ད་རུང་ཏེ་རྙིང་པ་ཁ་ཕང་ཆ་འདུག་མང་པོ་མ་ན། ཏེ་ནེ་ཁང་པའི་ཀ་ཏེ་ཀ་ཙ་པིག་ཤིག་ཁང་པ་རྙིང་པ་སོང་པ་ང་ཅག་ཏེ་ང་ཏང་སོང་མ་སོང་ཡ་ལེ། ཡང་ཐོ་རེ་ཞིག་ཕང་སེ་མི་ཉན་ཅང་མི་རུག་ཡ་ལེ། ཏེ་འདིང་ད་ཐུབ་ཆ་མི་རུག། ཡ་ཏེ་ནེ་ཉན་ཐོང་གཟིགས་མཁན་ཚང་མ་སབ་སི་ཀ་རབ་མཛད་ཤེར་མཛད། ཏེ་ནེ་དག་ས་ཁ་ཡི་བཟོ་ཅིག་འདུག་ཡ་ལེ། ཡ་ཇུ་ལེ་གཟིགས་ས་མཛད། ཏེ་ནེ་ཡི་བཟོ་ཅིག་ཁ་ཡིན་ནོག། ཇུ་ལེ། ཏེ་ནེ་ང་ཅི་དགོན་པ་བཞུགས་སོ་ནོག་ཡ། ཏེ་གི་ཐོ་རེ་ན་ཕར་ན་ང་ཅ་མ་ནེ་ཚོགས་ཆ་ནོག། ཉི་མ་དྲོན་མོ་ཡོང་པའི་རེ་བ་ཡིན་ནོག། ཡ་ཇུ་ཐུགས་རྗེ་ཆེ།